ဒီနေ့တော့နောက်ဆုံးညနှုတ်ဆက်ပွဲကျွန်တော်နှုတ်ဆက်ချင်တာကတော့လူတွေလို့နှုတ်ဆက်လူတွေတော့လူစိတ်ပေါက်ကြပါလူကျင်းကျင်းကြပါလူကြံကြံကြပါလို့နှုတ်ဆက်လူဆိုတာဘာကြောင့်လူခေါ်လဲပါဠိဘာသာကတော့မနုဿမနသိတတ်လို့လူခေါ်တယ်ဒီတပါတယ်ပါတိကုသလာကုသလာဓမေမနတိသာနာတိတိမနုသောကုသမအကုသမတိတယ်တောင်လူခေါ်တာတဲ့ဟောလူတွေကုန်ပြီသူများတဲ့တိုင်းရင်မကောင်းဘူးသိပါတယ်ပြည့်စံတတ်တာဆောင်းလာကြတော့အမျိုးသမီးသာသတ်တယ်။ကောင်းရင်ထားတော့ဆက်။အတင်းပြောရင်တကြွကြွနဲ့သတ်။အဟုသမသိတဲ့ပြည့်သားနဲ့လုတ်တယ်လူတွေ။လူတွေနော်။သူများဥစ္စာခိုးရင်မကောင်းဘူးသိသား။ပြည့်သားနဲ့ခိုးတယ်။ရောင်းတဲ့လူကလေးမပါဘူး။ဥစဉ်လေးတပိတ္တာလုံရောင်းဝယ်ရလူကလည်းဇုတ်ကုန်ယူလိုက်တာပဲမပေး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 ရောင်းတဲ့လူကသခိုးဝယ်တဲ့လူကဓမ္မာချိန်ကြည့်တော့တပိတ္တာတပိတ္တာတယောက်ကသခိုးဖြစ်တယ်တယောက်ကဓမ္မာဖြစ်တယ်ပြည့်ရသားနေလုံတဲ့သူများသားမျိုးသမီးမျိုးဖြစ်စီရင်မကောင်းဘူးဒီပါတယ်ဒီရသားနဲ့အိုင်သွေးရင်ချီဆင်းမယ်ကြောရရုံငါကြံမယ်ဘလို့အောင်ပြီးတယ်လုတာဆဲရမကောင်းဘူးဘာတူလူကြီးအကုန်သိဒီရသားနဲ့ဆဲတယ်ငါကြီးတုံးနဲ့ဆဲတယ်တို့ရောက်ကြတယ်ကလေးတွေကတို့အတူခိုးပစိုးမှမမြဲသေးဘူးဆဲအမိများကလည်းကြည့်နေသာထောင်ဖဲ့သားမစင်းနဲ့သွားကျွတဲ့တဲပဇာပုတ်တဲဩဇာညာနဲ့တဲအယုတ်ဆိုးတဲ့တဲပြောပါဦးချင်းတော်ချင်းမင်းလေးအမလေးပြီးတာဟဲ့ကလေးကတွန့်စင်းနော်ဆဲမကောင်းဘူးလို့သိတယ်သိရသားနဲ့ဆဲတယ်လိမ်မကောင်းဘူးလို့သိတယ်သိရသားနဲ့လိမ်မယ်ဘုရားကိုစူရမိုးချုပ်ကိုပြရသည်ပြရသည်ကျင်းတာအကျင်းရောရဲ့လူညမိမဖြစ်ပြီးယောက်ျားဖြစ်ပြီးကျင်းနေတဲ့ကသတိထားဘာမှကျင်းရမလို့အမှန်တည်းသွားအမှန်တည်းပြောအတင်းပြောရင်မကောင်းဘူးလို့သိတယ်ပြရတယ်ပြောတယ်นี่แหละไอ้น้อจี้ตลอดเนี่ยไอ้ตะกาแลอติมเปียวคลีจี้กระติขวาตื้อทําไมอกุ้งท้ายยีจี้บ่ยอมมาเออเตี้ยตาในลุกโกดายเยมะกาวมูลุตี้เด้เตี้ยตาเนี่ยเปียวเด้กูก็มาไปลุบายญาลุบายพอลิมยาอย่างเพียงไอ้นี้จะไม่ตี้เหมียๆขอเด้အိမ်ကြီးချင်းသိရင်နည်းနည်းကြပါလေ။အိမ်ကြီးချင်းကဝင်ရှုပ်မင်းတော့ပြောစရာမလိုပါဘူးတဲ့။မင်းမိမကတောင်းမကျဘူးတော့ပြောက်ပြီ။မိမနဲ့တွေ့တော့ညီတော့ပြောစရာမလိုဘူး။ညီယောက်ျားဒုက္ခကန်းရဲ့။အဲ့ဒါနဲ့ခေါ်ခြင်းရဲ့နဲ့မခေါ်ဘဲနေရ။ရန်တော့ဖြစ်တာ။ရန်ဖြစ်တော့ဒေါသဖြစ်လည်းပြီးရောခေါ်ခြင်းတောင်တွင်းမြောက်တွင်းနဲ့ခေါ်ခြင်းဒီနေ့အလုံးမသွားရင်ဒီနေ့တော့ပြည့်ပြံပြီတဲ့မိမလည်းခေါ်ခြင်းနဲ့ယောက်ျားလည်းဒီနေ့မချဲ့ရင်တော့ငါရလုံးလေးချင်းဆောင်းကန်းဆောင်းကန်းနဲ့ရလုံးရင်ကတော့ခေါ်ပြီကြာကြာလည်းမနေနိုင်ဘူးတို့ယောက်ျားစားမြေသားနဲ့မေးတယ်ဥထုပ်တယ်နားပါလိမ့်မယ်။ဟ
ขอจินลูกขอจินลูกพอแล้วขอจินแล้วนี่มูล่าโหมเลยพี่เนี่ยน้าตากูโดมันตี้เอซานเนี่ยลุกจาเด้ลูกดิลูกดิน้าลูกดิမဟုတ်ခြင်းနဲ့မိမလမ်းသွားရင်တောင်းနေတယ်နေလီလမ်းသွားရင်နိုင်တာရှင်ကြီးကတောင်းတယ်များတွေ့ရင်အမဒီသမာဓိကောင်းတာကပ္ပဆန်းဆိုင်တာလေကောင်းပြီမဲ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 တတားလေးယူပြီးတော့မပြောက်တဲ့လုတ်တယ်တခဏတ္ထမနာဒီသနာတီးတီးဘနုတ်တော်ဒုတိယလူအကြောင်းနဲ့အကျိုးသားလေကိုယ်ဟာကောင်းသောအကြောင်းနဲ့ဆက်သွင်းရင်သူကောင်းသောအကျိုးပြန်လာတယ်ဒီသားသိတယ်လင်းနေမယားလက်ပြင်ကအကြောင်းကျိုးဆန်းကြီးကိုမိမကိုခေါ်ကြည့်တန်းတို့ရောက်ကြတယ်မာသူရဲ့ခေါ်လိုက်ကိုကထူးတာစေတနာနဲ့ရှင်အကောလေးပါစေရနာနဲ့ထူးတဲ့ရှင်စိတ်မပါတဲ့ရှင်ကြတော့ရှင်တန်းနိုင်မာသူရဲ့ရှင်အင်းဝင်းသားရစီးပွားဖြစ်တယ်ရာထူးတိုးတယ်မှတ်ထားနေရင်ဆိုင်ကြည့်သမလားကိုမင်းမလို့ဟာကောင်းမလို့ဟိုကထူးလိုက်လိမ့်မယ်ဘာလဲလေကောင်အကျိုးမကောင်းတော့အကျိုးမကောင်းအကျိုးအကျိုးနားလဲလို့လူခေါ်တယ်နိနမကာရဏကာရဏမနာတိသာနာတိတိမနုဿတတယလောကကြီးမှာရှိတဲ့ယုံနာနလီရှင်ပြတော်နဲ့ရှိနေကြသည်ဟုတ်ကလားကြည့်ဣဇတရှုရှိလာယုံနာလည်းဖြစ်ပြတော်နဲ့ရှိနေကြပြီဒီယုံနာကဖယားခင်ဖန်ဆင်းထားတာဟုတ်ဘူးအလေးပေါ်အလိုလိုဖြစ်လာတာလားမဟုတ်ဘူးဘိရှင်တို့စတဲ့နတ်မြတ်တွေဖန်ဆင်းတာလားဟုတ်ဘူးဘာကြောင့်ဖြစ်အကြောင်းတရားဆွဲလို့ဖြစ်တယ်အဝိဇ္ဇာပြည်ရာဧဝမေနတာကိဏတာဒုက္ခခန္ဓာတာသူရောဟောတိအကြောင်းကျူတို့ဘုဒ္ဓဘာသာဝါရအကြောင်းအကျိုးလူယူဆတယ်အကြောင်းတရားဆွဲဖြစ်တယ်ဒီယုံနာဘာများလဲကံထူတော့နေစေကောင်းဆောင်ဥဒုခေကအာဟာရဆောင်နေတယ်ကြုံကြည့်နန္တရားကြတော့ကံသင်္ခါရယုံတရားကြတော့ကံအာဟာရညာနေရစားတဲ့ခြင်းတလုံးချင်းနေပဇာထဲသွားနေအထဲသွားနေအောက်သွားနေကြည့်ရှာလေးနဲ့ကောရှာရင်လေးနဲ့ရော့ပြီးတော့ချိုးချင်းဆန်းငံဖန်ခါစိတ်ဤကိုယ်ဆိုတော့ကြောက်ပါအဲဒီကဖြစ်တဲ့ငါးပုံတပုံကိုယ်သာကိုယ်စားတာတပုံလောင်မီတည်သောတာချက်လို့ရော့သွားတာတပုံယင်ကြီးမစင်အိမ်သွားတာတပုံငယ်ငယ်ဒီငယ်သွားတာတော့ဘူးတတွေ့တာဖြစ်လိညာသည်မျိုးစားအာရပြီဥစ္စာဖြစ်တဲ့အပုံကယုတ်ကြီးကိုဆောင်းတာတရားနာလားချီတလှမ်းနေနေလှမ်းလိုက်ဖြုတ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 ်ယောလိုက်ပြက်လိုက်ကြံလန်းလန်းလိုက်ယုံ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 ပြက်လိုက်ညနေစားတဲ့အာရတ္တစီတ
灯呀，龙绿灯别门的来来哟，我的家有个不来哟，啥的不会哪里的费的咖啡的啥了啥了了地狱地狱啥了了有个不来都把来追来点了你应该点为了点不来你那边的他看着我不你的啥等下家了姑姑姑现在年难有没那靠北边都是鬼啊虽然下的几个倒苗国宝抓呀阿妈娃妈有家的了哟阿罗的阿婆这首关心抓这首选的不算了就别来骂你阿家的可能了不都阿家的就别来动力的偷的路路比如来吧给没有你的身上了等他看你那边的感性我过过过一夜多几啊几年零来马零几来不要几来爹几来上几来六年的多比的多老比的是啊过现在过过里大卫呀为了必要推理脱滚都把推理啪啪啪啪呀多多呀多加怪了然后啪啪啪啪的夜晚没嘛人家吹动他你们都没嘛人家吹动他呢比如都没讲不都动他不要加油的变成动他呀那撇别人来撇得用呢年轻要不然面膜难过可怜那不出伤我有别的的巴拉伊嘛我有别的用呢爱拉罗阿提可怜那不出伤阿提为了路口的路地回来的路地路地呢那边还爱人的谁问呢那就到了清山嘛路地呢离妈妈离妈妈清不要到了嘛那边有个地方来了要你路啊路地呢是那不要说话啊都掐路地妈妈呢路地呢路人呢不要聊天那家的不要留言路人呢离别后面里面路边的不要你那留言路人呢离别路接接你好吧路出来接我那蝴蝶心你好好骂他对不住嘛那我先不录哦如果呀你当然老虎你不要路西干干你爸妈比路西干那里来把表公你都得比西马给你奥秘密阿姑的路西不西的西马来给来西马来给来有人我们不了那路线的怎么玩嘛没路家人的对吧都得几波不如怎么玩嘛来路线嘛把着不在啊不不要的路线路线要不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 要
दूसरे बार खाते हुए ले जाओ दूसरे बार खत सब सब लिए जाओ तो बे हिडा बोसा ये बात बोलिए ये बात बोलिए यहाँ ना पुक्षिण दूरू रोगा ते यहाँ तो बाहर ही नहीं आता दुकान में आवारे पाँव ही जासू पाँव ही बोसा बिया बिये मकाओ तो टाइम ये ले लूड़े का लूज़े में शीरो तमावा माले बोसा बिया बिये बिये ना लूने तू जावा लूज़े पाव जावा लूड़े तो ना दूरुने ना त्रिशा ये तू वो तू नारु खुईरु तीरेशं तीरेशं को लाभ लो तीरेशं को तीरानी तीरानी बोटानी तू आ चिराए जो जी खेल दो आना बेटा तो आज जी तीरेशं जो जी खेल तू आ मामा मामा बो तू आ जो खेल फिर आदवालो दरिशां खोदी बाता बाबियालो दरिशां खोरा ले फिर आदवाले लोग आने यो सही जा रहा हो कुदर ने फिर आदवालो दरिशां खोबादी बेलु दो आने कोई भी ऐसे खोरा मिमूरा दरिशां वो बेलो ऐसे खोले कोई बात सुना तो अलूडे ना, तो अलूडे, नौ उबोसाऊ ना तो बुला, करें समाजों में आवे उबोसाऊ, तो अलूडे, तो अलूडे, ना, क्या बनिए से ना तो बुला, वैसे दिन में करें समाजों में, तो अलूडे, वो कम शान है ना तो बुला बैठने में हवा पासुमा तरी समासुमा नो के तू अलूडी कमरां को मटाइने आराम नहीं हु ते छोटा इने लूसे दिया उम्मीदी लोगों में लोगों दी पियो क्या कमरां नौ का टाइग डीरे डीरे के ना बोला ना टाइग नहीं था लोग तो मेरा दुखा वो कुपाओ बालाई ले लूटे रे यंगी यंग आप से होटल दीपाने क्यों नहीं जाने ये ना यंग जाना तो यंग में मार पामा नाले मुझे था लोसांग तू गाले कलिया से तू मुमी ये में आओ ऐसू ये में आरो पिंग में मार जाए ले कलिये जो देखा लूले छोड़ दिया मैं थी लगानो अगेंगा पाक कंखेवा लोसान लेखने ने पूरी पापाएं दगाऊं बेवा मेलोए जाऊं डाउन डाउन ने फागाऊं आते ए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  लोसान ये हुआ โอเคๆๆจุดนั้นสุขชิงบลีเบกูจั่วมานี่ชื่อเรมาโอ้โหโอ้โหลอสันเดียวดอตะนี่ดอมิมายะซีตั้วเสียชีโลลอสันก็ไม่อีซีบ่บ่ฮะงาซีตั้วเสียชีเดลอสันไม่ติกูเนกะลีจั่วยาล่ะยาแลซั่วคิกคัมคิวยาแลซั่วซั่วคิกคัมคิว ไม่มาดีเลยถั่วตอลอสันแล้วงูยอยูกิอปุ่ยเลยกะเล้งโหละกันซัวละพ้าตอกเลยกะเล้งโหละกันซัวละพ้าตอกเลยอกองกะเล้ซี้ๆเนี่ยลุงลีกวนหลอกคีลอดาไม่ให้กูเอ้กอทู
给我的干说的报告来当你在这里面弄你管老皮。把开这个手提。丢三就三送皮。都要丢哪里啊千年。那么人家就到我送皮。都要丢了我。丢三就三送皮。不要不要。我不理白说还差个吧哦。罗山阿伯一人个个出去。我来得有啥就啥东西那不里边说一下的吧、哦、我来可能我来刚说的报告来刚来谁在那弄你管老皮。啊话就搞不来。罗山来摸了你应该。得有机来摸了别闹命爱。没问题别了。罗山来爱了宝宝。你啥阿弟说了输我了我吃了我吃了输我了我来吃了吃了我来输了我来我来我来都输哈哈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 哎呦路里里用的用完屁。那哎呀那叫路里对上的对了。对上嘛谁都没有人心。都没有人心。妈咪好爸爸你给哎妹那啥妹梦妹都看啥表爸妹。你都不会信。对什么会吗见吗问吗暖吗明吗谁吗都吗你谁不会信。三妹哎妹没人看他表达没。就把刘林啊。三妹哎妹没人看他表达没呢。啊亲公爷呢就把刘林啊。就把刘林。三门哎门没人看他表白门没人看他婆妈表白了既然叫他拉拉撒拉替他看不够都把诺子没人诺子第诺子叫婆妈表白家的没都真伤心都把路的都把路的路呢都家把子路谁包家把子把路把闹下面的话不顾你背啊没路过路的妈今年顾你背啊闹下面背呢没妈今年啊没有的明天啊顾你背啊闹下面烂路也没牛呢烂马牛干嘛来的没没钱拿叫啊要家是老明白明白的要家的要你多你也搞一包的哎出的没没钱是老大力气呢哎那么干老年米帮你逗你的你本来一等你要不好你我下把下本来下的啊没有的比你骗的几多就爱路都昂多爱路几多就爱路你他啊那我先不能把你估计能把能谁开单了对了不忘了没有的明天没骗谁吧妈没烂大吧大吧对不对还没多不还没路还没玩还没娘还没强了充满对吧孤独妈里路孤你妈里路孤的米里路孤米里路奥飞吧路呢都家吧路谁包家吧谁路进来的出来嘿路得上有几个的路后边的谁个得上呢都路这叫路得上路啊可看呀都都路爱的人那边没那个啥比路得上的评价的呢
ူဖြစ်ကြပါသည်အမျိုးသမီးလေးတွေအမျိုးသားလေးတွေလူစိတ်ပေါက်ကြပါလေလူစိတ်ကလေးစားကြပါလေတိသူ့မှာနှောက်ချက်မလို့ပါနေ့တန်းတင်တော့ကူညီပေးရလူနဲ့တိရစ္ဆာန်ကြမှာခီရိဥတ္တပခြံစည်းဝေးကြီးချတာမတော်တာပြောတာမှရှက်ပါကွယ်ကြောက်ပါကွယ်မတော်တာပြောမှရှက်ပါကွယ်ကြောက်ပါကွယ်ခီရိဥတ္တပခြံစည်းဝေးဒါတိရစ္ဆာန်ကြတော့ခြံစည်းဝေးရှိချက်ပေါင်ဘာလဲလို့လားချက်ဘူးလူကလူတွေခြံစည်းကိုတော်တော်ကျိုးနေပြီညဟောကမ်းလာတဲ့ရှောက်ကြီးအတွဲလေးတွေအတွဲလေးတွေအငွယ်လေးအမလေးလူစီကပြက်ကိုနော်ဒါကြောင့်လူစီကံကိုလေးစားကြပါလူလိုနေကြလူလိုပြောကြလူလိုကြင့်ကြပါလို့နှုတ်ဆက်ပါကလည်းလူစည်းကံဖောက်လူပြင်ပဲရောက်သွားတယ်လက်ထိတ်ကြီးလူကြီးဖြစ်ပါလေခိတ်ခတ်ကျိုးကြီးခံရတယ်တန်နိုင်ကြီးတွေနဲ့လောင်အိမ်နဲ့အလောင်ခံရတယ်တဏီရနဲ့တဏီရသွားပြန်တော့သင်္ဍကြီးတွေနဲ့လိုက်ရတယ်လူစည်းကံဖြက်လို့လူပြင်ပဲရောက်လူစည်းကလေးစားတဲ့လူပဲတော့ရောက်။နော်။ဥမာကိုယ်သွေးတာဟုတ်ပါဦး။ငါသက်80လူစည်းကလေးစားနေ။ခဏလေးခီလူပြပဲမရောက်ဘူး။အလုံးကြီးတွေလို့ပြမကြီးတွေဆောက်အလောင်းကတုံနေလူ။အလောင်းကမြတ်စွာဘုရားရှောက်ကိန္ဓုဟဝေတာရုတရံရတနာမြတ်စွာဘုရားစင်စီလောကကြီးအရာလာရှိသူပါလဲဘုရားဘုရားရှင်မှတ်ထားနော်သစ္စာဟဝေတာရုတရံရတနာအရာလာတွေမှာစင်စစ်တော်မနဲ့တောင်ကနေရတဲ့အရာလာရှိတယ်ပါလားမနဲ့တောင်ကနေရတဲ့အရာလာရှိဘာနဲ့ကျွန်တော်လုပ်ပင်းသုံးတယ်လို့ပြီးသွားမန်တဲ့တောင်ငါနေတယ်မန်တဲ့တောင်ငါရက်တယ်မန္နာပြောမန္နာလုပ်တယ်အောင်နေရထားပေါ်သွားဗျာမန်တဲ့တောင်ငါနေသွားရှာဘူးရဲ့ဘိုးရီလာကြောက်ပေါ်အေးလေးရှာရင်ရှာဗျာဒီတားရှာရင်ရှာဗျာကြောက်စင်းလေးတော့ပါလာရင်မြင်းကလေးကကြီးကန်တောက်မောက်သလိုတောင်ကြီးမြောက်ကြီးအရသာမရှိမှန်တာပြောမှန်တာလို့မှန်မှန်နေရင်မျက်နှာသာရဲမျက်နှာသာကိုရဲတယ်ဘိုက်တက်ကြီးဘာဖြစ်ငါဘာမှမလုပ်သေးဘူးနော်အဲ့ဒါကြောင့်ခီရိဥတ္တပဆောင်ရှောင်းဒါကြောင့်ရှုမန်းတမောင်တို့သားဖဒီဝရမစငါပေးတာကဲမလို့ဒါကာလာပေးတယ်ငါမူငါဒီကပေးတာဇာငါဟောနေရကနေပြီးသူကလည်းတောင်းငါလည်းပေးဒီတဲ့ကဗျာရီကတော့ငါညီငယ်ဆုံးလေးခါဒီအဲ့ဒီလူဖြာပြီးတော့လူတွေအသိပေးခြင်းဇကုမောကပေးတရားခင်မောကပေးအသိပေးနော်ခီရိပုတ္တပရှိကြပါရှင်းလာတော့ဗမာခီရိပုတ္တပအနရှိပသောဝဒါကသတို့တည်ရလာတဲ့တောင်ရှင်တောင်ရှင်ပြောက်ပြီးတော့လုံဝင်းလုံဝင်းရောက်လာတော့ခ
ခပုံးသားနဲ့ဝတ်တယ်အဲ့ဒါဟိရိဝတ္တပါအခုတော့နတ်နတ်စာဆွဲဒီလိုလုပ်ဝတ်တာခေါင်းကြောင်ကဒီဘက်သွားရောခေါင်းကြောင်ကဒီဘက်သွားရောအရေးကြီးတဲ့နေရာမှာရှိဟိရိဝတ္တပါပြတ်အမျိုးသမီးများလေသမီးကလေးဒီဘက်ထီအောင်ညက်တယ်လွန်အောင်ညက်တယ်ဟိရိဝတ္တပါပါတယ်အခုတော့အတွင်းကငင်းဆွဲတယ်ဒီဘက်ကဘကောက်ကိုရဖွေးကနေဖွေးကနေပေါ်အောင်လုပ်နော်ခမင်းချက်နာတယ်ညက်တယ်လမ်းသွားလိုက်ဖုံးလိုက်လမ်းသွားလိုက်ဖုံးလိုက်ဖက်ရှင်တမျိုးပေါ်ကြည့်ရတာပါပြတ်ဘိုင်းငောင်ကြောက်ဖိရှိရတော့ညီသားလေးများပြီးတယ်ဝတ်ထားအခုတော့နောက်ဗရာစီယာပေါ်လာနာဖြင့်တကားလေးကြည်ပြီးစဉ်းစားပြီးကြွမှန်တော့မလားအောက်ပြရခီရိကုတပ်ပါဖိတာပြတ်အဲ့ဒါကြောင့်အရမယလာဝိတမလောဘမမြရတဲ့စိတ်တွေပေါ်တယ်တတ်နေတဲ့မူအားကြီးတယ်ဒါတောင်လူငယ်တွေကပြောသေးတယ်မင်းတို့မင်းကြီးသနာကတဲ့ဖာလူလာတော့မသွားရလို့နော်အဲ့ဒါကြောင့်လူနဲ့တူကြပါလူလို့ကျင့်ကြပါလူစိတ်ပေါက်ကြပါလူကျင့်ကျင့်ညာပါတော့လို့နှုတ်ဆက်ခဲ့ပါသည်နောက်ဆုံးမြောက်နော်ပြီးတော့မိပါများလူဘဝတစ်ခုမှာသုံးသာထောက်တော်လှန်တယ်မှတ်ထားအမိဝါအကျိုးနှုတ်ကြိုတိုင်ဆေရာသမင်းခေါ်သမင်းအဖြစ်တဲ့အာဟာရဓာတ်ရှိနှုတ်အဖြစ်တဲ့ဓာတ်ရှိရောကြသည်မထာတော့နှစ်နေသုံးနေလေးနေငါးနေကလေးတွေကတော်လန်းနေမသိရပြီးပါတယ်မသိဒီကနေ့တားဘူးဘုရားနေ့မှာတားမယ်ဒီမုံတားဘူးဘုမုံမှာတားမယ်ပြပြပြတာတားဘူးမင်းမင်းပြမှာတားမယ်တော်လန်းဇလာဒီချိန်ကြတော့ချောက်ချောက်မြောက်သုံးလို့ရတယ်အမေကပါဒီလိုမလုပ်နဲ့လေဖီဖီကတခြားသွားနေတော့ဖီဖီပြေးတာတာဘူးဆိုတော့မိမေကရေးသွားနေတယ်ပါဆားတယ်သမီးကဆားတယ်ဖီဖီကသူ့ပေးတာမစားလို့မပေးတော့ငါတပ်ပါဆားဒီလိုဆိုရင်ကြောင်ကြီးကြိုက်တတ်တယ်တော့ကြောင်ဆိုတာအိမ်နေတဲ့ရှိนี่ด่านเนี่ย6กะลีป่วยจองยี้เมียดันโนอศีโกซาบาลุอะตาโกมโยโกจองโอเปเมเยไกเลบาโดเลเอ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 กะลีอ่ะจองยี้เมียပြီးတော့ပြည့်ပြောပါလေရှိက6ချော်လေမြောက်အသားရဲ့ဖြူကိုပုံကြီးနဲ့တူတဲ့လင်းလင်းကလေးမြောက်အမြောက်ကသိကြိုက်သတ္တဝါတီးကြည့်ကြမိမကြီးတယောက်ကကလေးကဆဲရလို့ရှိတယ်မွေးထားတာအဲ့တဲ့တွေကလာတော့ဟိုကကျမသားဟိုကကျမသားဟိုကကျမသမီးဟိုကလေးကျမသမီးဟိုကလေးကျမသားလည်းရှောက်ဆဲရအောင်အဲ့ဒါကအလိုက်ပြောရတာပေါ့။ညာဘဝကဒါနပါတိအောင်ခဲ့လို့အချံရာကျိုးပေးတာပဲဗျာ။ဘာရနေပြောတာဒီနေ့မိမရက်ဒီတည်းမနေဘူး။အမလီဓာတ်တော်ဥဖေအောက်သုံးမြင့်သွားနေသေးတယ်။ဒီကပြည့်ကြရော။နာအကားရဲ့ဖြူဘိုးလုံးကြီးနဲ့တူတဲ့လင်းလင်းနေဘူးမှာမေမေစိုးလာကြီးရဲ့ဘဒုံမရွှေတရားရုံးကိုတော့ဖြည့်လို့လို့မေမေမောမဲ
နေပြောင်းတင်ကထိုးတယ်လေအေးအေးရှိကကလေးကြောင့်ဟာအရန်ချော့တာအတိတ်ပဲနဲ့ကလေးလိမ္မာအောင်ချော့အမေကနေပြောင်းကလေးထိုးတာတော့မခံနိုင်ရှာကြာဘုံကြီးနဲ့မိုးမယ်လို့ပြောတယ်လို့ကြားရပါများတော့ကလေးနားလည်လာတယ်ဒီကလေးအမေကိုစိတ်ညစ်အောင်မလို့မှတ်တာရှင်ကသမီးနေနေစားလာမိမိတောင်းမယ်ခေါ်လာမိရင်ခမင်းစီစားကြာလင်မန်းနဲ့ကားလေပါလားလေဝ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 ေရှင်ကချော့နောက်နေကြရင်ဝင်လာတဲ့ဒီကလေးကြောင့်ပျောက်သွားတယ်။ကလေးကဝင်လာမှပြောက်။လွယ်လွယ်ချော့။ကလေးကဟန်နေမယ်နဲ့လုတ်။ကလေးကပတ်တည်တဲ့ညံ့သွားရောကလားကြောက်ရမလူလူဖြစ်သွားတယ်။နောက်အဲ့ဒါလူကလေးကြောင့်လည်းလူသေးတယ်။ကလေးကြောင့်ကကျူးခြင်းငါကျူးပြောက်စောသေးတယ်ကလေးငငအမေကြီးတွေဆိုရတဲ့ခုနောက်ပေါ်မှာလေးတွေဆိုတာခိုးဖန်လို့ပေးခိုးပြူငယ်ခိုးပြာနဲ့ကဲဖန်ခဲလာလေးအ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 ေးကလေးကငြိမ်းသွားတယ်။ငါတော့ဆိုရင်အိတ်ချင်လာတယ်။ကျူးချင်းခေါ်တယ်။ခုခေတ်ချင်းနေလည်းတော့မချော့နဲ့။နမလေးကိုစီးဝါလည်းမရှိဘူးခုခေတ်ချင်း။နမိတ်လည်းမရှိဘူး။စီးလို့ဝါလို့။နမလေးကိုလေးတွင်ကတဲ့ကချစ်ပါတယ်လေ။ဘယ်လူလန်းလေးဘယ်ဝါလန်းလေးဘယ်နေလေးလေးခုချင်းตีราเลยจ้วยคราวซวยตะไลกรอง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 นมัยมาก้องไล่แต่เชนี่มาเอ้อน่ะไอ้กะลีช่อกะลีอ่ะมาไอ้กูลิซี้ซุบเสร็จละถ้าจ้ะกะลีจ่อไปเนี่ยอธิบดีเนี่ยช่อละชี้ละน้อกะลีน้าเลยกะลีตะบ้อบ่องเนี่ยจ้าบามะรุลิงมาเลยကလေးတို့တွေပါတယ်နော်အဲ့ဒါကြောင့်လူစည်းကမ်းကိုလေးစားကြပါလူလိုလုပ်ကြပါမိခင်တွေကျမကြီးတွေမြင်ဘူးလားဒီလက်ပန်းပါပါမိခင်တွေကျမကြီးတွေတက်ကလေးထင်ကောင်းတော့ထိနေကြအမေကုတ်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 ဗေနာဘူးရင်လားသူကလေးကိုလက်ကလေးနဲ့ခြေတော်ကလေးနဲ့ရဲလိုက်နှုတ်သီးလေးနဲ့ကောင်းပြလိုက်ရက်ကလေးကသူ့မေလုံးလိုလုံးလိုက်ရှာဘူးစားတော့ဘူးသင်ပေးနေလိုက်ကြက်ကြက်ဆဲကောင်းတို့လူတွေကလေးတို့အောင်ရှိနေရောက်ကလမ်းပြထားကြက်မြန်ရှက်ကြသမ်းပါဟာနော်အဲ့ဒါကြောင့်လူတွေလူနဲ့တူကြပါနော်လူပြင်ပဲမရောက်ကြပါသည်နဲ့ရင်ရင်ကြည်ကြည်ပိန်ပိန်မွေ့မွေ့ဖြစ်ကြပါဟုတ်လားအဲ့ဒါကြောင့်ဒါကလေးရင်ကြည်ပိန်မွေ့အောင်မလုပ်ဟာစိတ်တပ်ပါဓမ္မရောသာတို့ဖះပြောတာငါပြောတာဟုတ်စိတ်ကိုဆုံးမနိုင်ရင်ကောင်းတယ်ပတ်မကြစိတ်ကိုဆုံးမနိုင်ကောင်းတယ်ဘယ်လိုကောင်းပါလဲစိတ်တဏ္ဍာဒုက္ခဝဟစိတ်ကိုဆုံးမနိုင်ရင်ချမ်းသာတော့မယ်နားလေစိတ်ကိုဆုံးမနိုင်ရင်ချမ်းသာတော့မယ်စိတ်ကိုလေးလို့လွတ်ထားပေါ်ပေါ်နေ
李红梅轮我妈娘管拉路谁我让亲公婆婆杀婆婆抓婆婆你婆婆心啦亲爱的工作呢不挖了李红梅我妈娘管拉路婆让亲公多皮崩阿勇学修多么比呗中间的黑表母你难的家吧啊中间的阿鲁表母你难的家吧啊中间的阿鲁大家比佛地的跟你佛文的家那文白的跟你中间的路基跟你啊中间的路来嘛路基那我们来哭不来哭路爱闹来跟你带点的奇迹来耶一个人的可以要来耶多少的怎么用多少的叫多的培养那么可以不读表呢不让我皮肤不读表呢大家跟你里的如果你的皮肤不平啊都是没给你个事啦大家不知道他那边佛也说比较大没给你个事你要给他问一下拉巴拉巴咪没了人了来不来去我那种梦叽叽叽我也背没不是吧我也背没可是我们的三年的三年的路旁边都是你的背要嘛路啊哇那天八天不那天那那天的皮皮的了可是我三年的没得三年的没得所以我当的人给沙弥当的人给沙弥当的人给沙弥哎呀我真没叫他可是格里亚嘛比格拉比格拉呢说的最切切的不然难查密慢难难查密干难难查密呢你说阿美啊大陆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 那大阿德人工呢一直大陆那大美阿德人工呢一直大美大那几里个上呢大格里亚的魔法比格里没有陪着妈妈卖如今那我陪来了那啊见高没见了这个里别把他呢崩崩了压的有一个里崩崩你都在路家里来还没见你都保这里压的胡子高你高一路都来单一往东西哎呦不要路上路嘛这高年高看的多多这里你别下哎呦嘛后前来没嘛哎呀对没了这个老哥你要努啥的努要不要留下努嘛努的。努啦努啦你要弄破没进。所以说呀跟你提到所以比别人努大他。啊这个你就别做嘛没累嘛。那大家不就别人家吧都给你弄死。那还有些许多嘛没有呗。表母你那你家吧啊龙爷面儿哦谁在家呢这么表呢嘿没给你一个家里他披露为了哎呀对吗对家的苦你也哦我刚才脱没了关系的你要读那读啊没读那读啊没如今面呀没今年带呀没下你龙啊别人家的你呀不急不不不养不背不听对不对呀那下阿山那山下山下那下来看得呀得行下来个呀来你在这不在这不在这说在这
今年的呀，来干啥？该买，多买，油买，盐买，盐买买买，盐买泡买，青买冬买，梨买偏买。啥肉板都塞球，每个地方都没带呀，带呀没？有奖的呢，就带呀没？嘿，阿娇阿彪阿龙吃带呀没？听我一切现在的雷教呢甭管比你一里奶奶的不切为什么可是我可以得配可是我可以塞得快用力的力力配塞得快天里要呢天里不切谁不要得命的你就比你的就是那他们就会听红路上去跪了我那个又要要上去第一位的我正在的时候就把这个切他呢我那样我在手着全然的把那些小一零的给你轻易切他呢你朝马地道路切他当起吧有比如你弄个把这个都地都打表就会有啥的路啥不忙啊妈妈的为啥我在哪里那西关在哪里但路母也得叫你就讲都要家里来来的都要你都有家就要光了大瓜我想以你呢去吃八路表么路让我妹妹你路给你没吃他了为啥家了喂接那的我接那么我西瓜品的得要得要那爱你路路都能那东西嘛把他妈还请拿来那你东西连你安你你应该呢瞧你看你心你滚你身你哪里家了啊记忆杀过了现在你们都会站你卡那边现在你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 啊开松啊有但要啊开松啊有呢西藏姑娘谁来呢对你呀这啊开松啊有啊把我的我没把这离开。那个你这个没把这个人拿汤呢地月里。地月里去。大家他们一来没用了地月家了。那不是要进那些家人没给发给你。都不是要进出来哪里呢陪陪他。陪陪他。陪陪他们。妹妹怎么也那么厉害经历那多美的太高那个嘛里边的网口加入声音比如哦皮皮如面妹妹如面皮皮咋的皮皮怎么的妹妹咋的妹妹怎么的可能那么厉害变了的变了的没把生命熬没路骂他谁拿你怎么一门压抑呢那压抑压抑的东西叫他们信再接哟那那么你还接呢你来批领没骂你怎么一领没你批啊跟你哇你来娘啊你哭了批领比较谢娘转来了接着一起来看啊皮皮几笔阿俩的文法那都来得没耶啊皮皮皮皮皮高效我们打了开的把你们来皮皮他们来抵达皮皮他们皮皮要对切的出来没出熬来没熬烟来没烟烟出来没出烟熬来没熬烟他们来谁你们来皮皮要对出一天没让他都要么零马路面啊，谢克里面回来人了，皮皮里，
မီးကိုလည်းမရက်ရဲမဆူရဲဒီတော့ငါသမီးရဲ့ငါသမီးမလိမ်မာတဲ့အချိန်မှာဒီလောကကြီးထဲမှာတော့ဖီဖီတယောက်တော့မရှိဘူးလို့ငါသမီးဆုံးပြထားအပေးကွဲလန်လေးနဲ့ပြောကြည့်ပေါ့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 နဲ့သမီးမျက်ရည်ကျရင်နဲ့ရိုက်တာတဲ့နာတဲ့မျက်ရည်ဒီသမီးမျိုးပဲတော့မှဆွေမျိုးအရှက်မခွဲပဲမှတ်ထားကြဟေ့ဒါကြောင့်နှုတ်ဆက်တဲ့ညဘုံနှုတ်ဆက်တရားပြောနေတာမေတော်အရေးခုနေရေကိုလူငယ်လေးတွေစဉ်းစားရင်တွင်းလေးပဲနေခြင်းငယ်အောင်နေ့နွယ်စိတ်ကအောက်တန်းချလို့အောက်ပြနေမှာသူတို့လက်ကသာပါအင်္ဂလိပ်ခေတ်ကလက်ကလာနေတဲ့သတိဖြစ်တယ်ခေတ်ဆိုတာကျိုးနဲ့ချီထားတာမဟုတ်ပြောင်းတယ်ပြောင်းတယ်ပြောင်းနေတယ်ခေတ်ဆိုတာခေတ္တပုဂ္ဂလခေတ္တဆိုတာခဏပုဂ္ဂလခဏဆိုတာခဏိကပုဂ္ဂလခဏိကဆိုတာနာယုနော်ဒီကလားကျိုးနဲ့ချီတာလားမဟုတ်ဘူးအဲ့ဒီတော့အောက်ကြံနေမှာနင့်ပါကားနဲ့ပညာသိပ်ပါအောင်တန်းကြရဲအင်းညာဘလောက်နေမှာလို့ဘာသာဆိုတာစကားဘာသာအယူလို့ပြောရမဟုတ်ဘူးစကားစကားအောက်ကြအောင်လုပ်လာအင်္ဂလိပ်စာပင်စီဒီကက်ကရထိုင်းရမင်္ဂလာတော်သားကြီးသွားကြောင်းခွဲလာခဲ့တာခွဲလာခဲ့တာအဲဒီမှာအင်္ဂလိပ်စကားသိခင်စားတာအိုင်ဆေးမင်းနေကောင်းလားဆိုတာအကုန်လုံးလည်းပြောရတာမဟုတ်ဘူးအင်္ဂလိပ်စကားတက်ခါသာထောင်ကြနိုင်ခိုးမှုရှင်းနေကမင်းသူ့နိုင်ကိုမခိုးမမှုလားကိုတေကိုတေခံကိုလမ်းပြတယ်မနှုတ်နှုတ်ဟောဒါပဲတတ်ကိုဘက်ကရှိနေကဒါပြင်းမင်းခိုးတယ်ပေါ့ yes တရားသူကြီးကမင်းတော့ထောင်ချောက်လာပေးကြနေပြီ all right နှုတ်ရဲ့ yes ကေဟောကေထောင်ချောက်လာကြအင်္ဂလိပ်စကားတော့ရေးပေးတာဟိုတုန်းကအဲနိဗ္ဗာန်သာနေပညာသိပ်ပါအောင်တန်းကြရွေးမြို့သားမြို့ရောင်းမြို့မထောင်ဘူးအမောင်လူငယ်တက်လူငယ်တို့အမေလူငယ်တက်လူငယ်တို့တွေ့တော်ဝါဝါပြီးကုန်ကြလောစဉ်းစားပြီးအသိဉာဏ်ပွေးကြတာကြရလည်းဘယ်ဆရာတင်ပါဒါမြေမြအားဆရာထားပြီးအပြာညီညာတို့လိုက်တာမှပြညာတကူတစ်ခါတို့ရဲ့အမျိုးမြင်ကတို့ချမ်းသာလေဒုက္ခမောင်းတော့မယ်တို့ခေခေအလိုသုံးရမလို့အလုံးနဲ့အရင်ကကောင်မလေးတယောက်သေးသွားတယ်កောင်လေးတယောက်ကစားပေးတယ်កောင်မလေးရတော်တယ်မိမလေးတယောက်ကိုင်းရောက်ကျန်လေးတယောက်ကစားပေးတယ်ဆိုတာဆန်းတော်မှလို့မယူရင်းနဲ့မျက်နှာလည်းမပြဘူးယူရင်းနဲ့မျက်နှာလည်းမပြဘူးဆွဲကျင်တော်နေတဲ့စားကောင်လေးထည့်ကြည့်ပြီးယူလာအိမ်ကတော့ရိုးတော်မိဘနာဖတ်တယ်လူတွေလည်းပြုတ်တယ်နှမလေးကိုမောင်းမြင်ကလေးကပဲနေညနေပဲကဲသူပဲထားလာပေါ်ကရေးနေကြတယ်လူရေးတတ်ပါလားရေးတယ်စမ်းပြီလို့ပြောအောင်ဘုန်းကြီးလူတွေစာရေးတာစာတာဘုန်းကြီးလူတွေရေးစားပေးစာရေးတယ်စတဲ့ကနမောအနန္တသီနာသာရေးစားပေးစာရေးတာနမလေးရူပယုံနဲ့မောင်ရဲ့သက္ခုပတာသာအဘိမှုခိပုတာခရဏဖြစ်ကြသောခါအတိမန္တယဝီထိကြပြီ၎င်းနောက်တလူတကသုဒ္ဓမနောဒွာယဝီထိတို့ဖြင့်
Rupa Brahma Sede Nadi Dandu Jasida Sure Tai Namale Botan She U Shishido Ayapo Bidu Tamuria Tesachi Nede Kayaga Namale Mamma da Lema Kayan Padi Wadaboga Nili Wadaboga Yuleo Pyongoya Vale Ni Gidabida Kamale Ajia Kara Payashi Kumalu เออเอริซาเปปุ้ยไล่ตาปุ้งล่ะตะเนนรู้จ้องไปยังไม่ชินกองเนี่ยกองมาเนี่ยเบนกูเบนล่ะเบนเนี่ยนี่อ่ะเบนกูเบนล่ะเบนเนี่ยนี่ปุ้งล่ะชินนี่ซาเปซวยรตลอดกองน่ะอีรอตูแล้วไม่ติชาลุณีบาลิมะงาซาเปียมมากองมานี่ซาเปียมบ่ มองอามีก้องพากันปลาเตียวนะมาอติมาปิบาระเนี่ยมองว่าคิดปัญญาเป็นนี่ซอจ้องหน้าเตียวดูแลมองเมฆาอติมาลุบาระไม่เย็บเว้นเนี่ยไม่เปียวเว้นเนี่ยปี่เลยแม้โหลเลยอธิจี้มีบาระมองรู้มั้ยลูกกูหากกกูกูไม่ไปรู้มุล่ะมีปะมองพาสุญญูญะปัญญาเลยอีรอปัญญาล่ะไม่ปัญตูอันตองนี่ล่ะอกูเว้ย ชื่อมีบาเมียเปียวชื่อเป็นดองชื่อนี้เตียวก้องส่องนายเนี่ยชื่อมีบาเปียวชื่อมีบาจะมามีบาเปียวลูกมีบาเจนตบอตุเนี่ยเล่มคันเนี่ยยังชื่อบาวูซาเปียงบุตุโคจาเป็นนางนางเนี่ยบาลาไม่ป่าดูเนาะซาเปียงบุตุโคจากองดาเนี่ยฮูกองว่าเลยต้องมาต้องซาเปียเนี่ยนะว่าลี เปลี่ยนลาโรยาลาบีกวยแกมาเลยยี้ไล่อูนะมาเอ้มองงะนะมาฉิดเดมิตรตากะพุ่งดีลูกดีอติญญานี่ไม่พอหรอกนะมาอะกูยี้ไล่เตไอ้อติญญานี่พอหรอกจิตสุติมาเลยนุโดมองหายกจ้ากองเตยอกเทศาชื่อเดลูสุราโรอย่าซ้ํามาสิไหนเว่นหลอกกุเมียสิ มองปลุกติสาชีเดสุราติริญโลกาสัตยาไลเตกอมาลียกอมีเดมองติสาตะเกเปญญ9นายลาเกโดดาวโลมะลุเนอภิยะป้าชุยโลเลมะมุเนอภิยะลุเลเปกีโลนิสาลาเกตายโลมะเปกีโลสาลาเกชั่วโซเรอะตาอะเฉทานา เมื่อไรยันสายอ่ะรอโกราเบ้กวยต้องหลานต้องสาเบ้อะไรนวลีเป้ยดีโลสาเกตุสาเปียงลาเร่สาเมสาเมสาเมนวลีสีตัวบีนัดดีเวล่ะเป้ยดีโลเสียดีเวล่ะพี่โลทำไมมาสาบุเป้ยดีโลดีสาเย่เต้า ไปดีโลซาไลยีตองไลไปดีโลซาไลยีตองไลญาชื่ออะไรจ่อรอวินีเลโกดิเบ้ไอ้ทองเนี่ยนุดูเนี่ยตะลุงแท้ดิเบ้ไอ้ทองเนี่ยนุดูเนี่ยตะลุงแท้ลาดิไปดีโลซาเกลุมาเรนวาเลซาลุลาบาบอกวยดิเบ้เปียดตัวไลซาลุลาบาบอกวยดิเบ้กะเปียดตัวไลลั่นช้องเลยพี่เว ยีก็ค้าหลอกอุ้งดงเลยกูถ่ายได้กูไปดิอะไรเนาะลาเผาะทีนี้ก็เลยตุ้ยจิซัวอาจีอะเลจ่าเราชั่วจ่าไปอีรออีนะลงอ่ะเยซั่วตัวมาตอมมาเลยถ่ายได้ชั่วสุดามาป้อกูเยซั่วตัวเราอีนั้นซ้ายจังจะผุชุนถ้าเกิดไล่กันนมาลีเอง ไปดีโนซ่าเลยหนูมาเนี่ยหลังเกล็ดเล็กกันนมาลีเอซ่ากางกองหลุดซ้อมยูสิเลี้ยงเนี่ยซ้อมยูสิเลี้ยงตัวกันไปแล้วเชื่อสุรมาประมาณเนี้ยชิ้นใหญ่ค่ะจะมาเชื่อติดสารติดเชิงหลุดสาวนี่ละยี่กี่นี่แต่เอาไปว่าไม่หมดละตุติดสารพี่ไม่สุรพี่ไม่หมดละจะมันเนี่ยลุงซ่าท่านเนี่ยไปดีโนอะทุกข์กับพี่
ไอ้นาเวนาอ๋อทุกข์บาเวไอ้นาหลุต่อบ่ชิบูมาก็นอกพี่อ่ะจ้วยฉี่ได้งูฉี่ลุกไอ้นี่ตัวเนี่ยตัวอัตราเปลี่ยนสัตว์กอมาเลียนี้ไปดามานี่ดิอายาๆจ้วยฉี่ในงูนี่ลุกตัวเนี่ยตัวตะนี่ลุกได้ไปจี้หลอนี่เบ้ด้วยฉินซ้องอาจีเนี่ยอัตราไม่สัตว์กูหลุลุกสัตว์ดาบัวสุดกูรู้สิกูย่อถ้าเป็นแม่ดิด้วยฉินซ้องอาจีเนี่ยตู้กูตู้บาเพียงมาไม่ดิตะเพี้ยนี่เนี่ยคู่มาป้อซัวมันนี่ไหนน่ะชิงกูอ่ะบัวกูมีชิงเด้อหลุมาบอกอย่างยีเป็นน่ะชิงตู่โดบาไปน่ะไปอีดอกอ่ะยีอ่ะเหรอฮะตะเซมิงขันทาละมุยนี่แหละชิงเอ้อน่ะสั่นไปแล้วชูสิสีบงเลยชิงเนาะยีสิงนั้นอ๋อพี่โอเลเลตะซ้องซะหินซินซินซี้ได้ยินเนี่ยก้วยมาป่ะกูรอซ้ําหมองอบอยานี่แจ๊บๆๆซ้ําพี่แล้วก็ตบไปซะซินซี้ได้ขึ้นนี่ซีน่ะซินซี้ได้ขึ้นนี่တော့ก้าวมาเลยอ่ะอตญันแน่เลยหนูเว้ยชิงใส่เนี่ยซีไปซะมาซีซินซี้อ่ะชีเนี่ยชั่วอ่ะล่ะกูซีโก้ก็တော့ขําในน้ํามาชื่อเลยအဖေလဲအဲ့ဒီနားမှာအိတ်တည်းကြည့်သွားဘွာရောဟိစီဟောမှာပြီးနိုင်လိုက်တာအဖိုးကြီးမျက်တာလူဝလူဝလူဝနဲ့ထားလိုက်လားတော့တကယ်ကျတော့တတ်တည်လည်းမရှိဘူးမို့ဘုတ်မွေရချုံမလို့လောင်ထားတယ်မို့ဘုတ်တဲ့ဖုံးချစီစီနဲ့မိုးနဲ့တွေ့ကြအဖိုးကြီးကမိုင်းတစ်ပက်ဓာတ်တစ်ပက်နဲ့လိုက်ဝုတ်နေလိုက်ရင်လွတ်တယ်ဘယ်ဝုတ်နေအနာရောက်တော့ပုတ်သေးကခုံခွဲ့အမလေးသမီးကြီးဟာဆိုပြီးအဖိုးကြီးတက်သွားနောက်တည်းဖုန်းကြီးတွေနဲ့ကမောဖတ်ယူရတဲ့မောင်တို့မယ်တို့ခေကောင်းကြီးကြုံရနေဒီလိုလားနေကြရင်တော့ဝဲအရှင်အဖိုးကြီးကမဝါဖားရလေဩမေဒါကြောင့်ဇွဲလဲရှိပါပြီးလဲခံပါစေတနာလဲကောင်းပါလူကျင်လဲကျင်ပါနော်ဒါကြောင့်စိတ်ဘယ်တော့မှအောက်မချဘူးဟုတ်လားမြေမြအားဆရာသားတွေအာဇာညီညာတို့လိုက်နာမှာပညာတော်တက်ခါတွွေအမျိုးမြင့်ငါတို့ချမ်းသာလေဒုသာကျက်တည်လဲလဲဝေအောင်လူနေချုံကြဟဲ့စိတ်ထားဝင်ဒီပုံမူအကြံလူနေချုံကြစိတ်ထားဝင်ပုံမူချင်းကချုံကြလည်းနေသေးချုံကြသိလည်းမွေသေးဒီလူဘတော်ကချုံကြမတည်တချို့ကပြောကြတယ်ထမင်းမုံညာကအရိယာသံဃာပြောလို့ထမင်းမုံညာကထမင်းမုံသံဃာပြောနေဘယ်တော့မှအရိယာမဖြစ်ဘူးအရိယာသံဃာပြောတာတော့မတည့်နိုင်လို့ရှိရတယ်နော်လူနေချုံညာစိတ်ထားဝရင်ပုံကိုချိန်ကရှင်းရှင်းနေလို့ခွက်ကြလို့လို့ကနေလက်ဥပိုင်းမှာနှုတ်ဆက်စကားလူမှုရေးအမှားကားနှုတ်ဆက်ခဲ့ပါတယ်